ใช่แอมบูรอกี้มาจากรัฐนู่นนี่พี่อ่ะดิบูรอโจกันเนี่ยมีอุตมีเดียวนี่เนี่ยบ่เนาะเอลมีปาร์เรพี่อ่ะขาจารอบูรอมูสิกูดูโอดราบ่เนาะกามาลีซัพพลายลงเนี่ยดิเดียวนี่เนี่ยมาดูเลิกแคร์บ่เนาะจกแค่ไอ้ตัวอันนี้เนี่ยสรุปขาจารอเอลบ่กุมี้เนี่ยกูเปียวอะไรเฉยมาตะคาดิโซลูชั่นสกามามาลีเปียวอะไรชื่อเอลานูจอกเดะลิเออบ่ออเยวูไอ้มาคณะๆเปลี่ยนย้ายในเฉยมากุมี้เนี่ยก็เฉยไม่ซูชื่อฮะยาเด้ยาเด้ไม่จอกแน่สุบิยอเวเอซีเวเปียวลงยาเด้ฮะဘောရခင်မာကလာသူစစချင်းပါလားအန်တီတီတာကိုစောအာယုံရဲ့ကတော့ကနေဖုန်းဆက်ခေါ်တာရှင်အနေနဲ့လည်းပါဖြစ်သွားတာရှင်ဟာမီတင်ရောက်တော့တဲ့ခါကျတော့မှဘယ်နေရာမှာပါမလဲဘယ်လိုမျိုးလဲဆက်လာမှုတရားရှင်ဟုတ်ကဲ့ရှင်အဲ့မှာရိုက်တဲ့အချိန်မှာလာသူအတွက်ကကျတော့ဒီမင်းသားတကယ်ဝါရီမင်းသားမင်းသမီးတွေလာသူတွေ့ရတဲ့အချိန်မှာအယမ်းပျော်တယ်လိုက်ပြီးတော့ငင်းနေရတယ်ကိုရရမဲ့ဟိုကာရက်တာနဲ့ဟို dialogue ရောမိမိသွားတယ်ဟုတ်အဲ့လိုအဟုတ်ကဲ့ရှင်အဘိုးရကိမာကြာတော့လာနူကနေပြီးတော့ဒီဘိုးရောကိုကြိုးကင်တဲ့အမျိုးသမီးတယောက်အနေနဲ့ပေါ့နော်အဲအဲ့လိုမျိုးပါတယ်ပြီးရခါကြာတော့ဘိုးရောမူစကူဒူဝိုဒရန်ပေါ့နော်ကောင်မလေး supply လုပ်တဲ့သူတယောက်အနေနဲ့လာနူလောက်ခဲ့ပေါ့နော်ဟုတ်ကဲ့အဲကျွန်တော်အတွက်အထူးဆန်းပါညောင်တီးကုန်ကြီးပဲမဲမနေနဲ့လင်းညိုတန်ကိုလည်းနားဆွေအောင်လာနူပါကိုစိတ်တွင်းခဲ့ရလဲဆိုဒီဘိုးရောဘိုးရောကိရုပ်ရှင်ကသူကတကယ်ဖျက်မဲအောင်လဲသူကရိုက်ထားတာဖြစ်တဲ့အပြင်အဲ့ဒီမှာလာနူအရင်သဘောကျတော့ပါဆိုတော့အမျိုးသမီးတစ်ယောက်ဒီလူတစ်ယောက်ကိုပေါ့နော်ပြိုးထောက်ပေးခဲ့တဲ့အောင်မြင်အောင်တကယ်အောင်မြင်လာတဲ့အချိန်မှာတခြားသောမိန်းကလေးရောဝင်လာပြီးဖြည့်ဆည်းသွားတဲ့အချိန်မှာအလုံးပြိုလဲသွားကြတယ်ဒါမျိုးကိုလည်းအပြင်မှာဖြစ်လေရှိကြတယ်ဟိုဘယ်လိုခေါ်မလဲ1500အချင်းနဲ့ပဲဖြစ်ဖြစ်928နဲ့ပဲဖြစ်ဖြစ်ယောက်ျားတိယောက်ျားလေးတယောက်ကိုပေါ့ဟိုပြိုးထောက်ပေးခဲ့တဲ့အမျိုးသမီးအများကြီးပဲရှိတယ်ဒါပေမဲ့တကယ်အောင်မြင်လာတဲ့အချိန်မှာလက်မချီပဲနဲ့တခြားမိန်းကလေးနောက်ကိုကောက်ကောက်ပါလိုက်သွားတဲ့အချိန်မှာအကုန်လုံးပြိုလဲပြည့်စည်သွားကြတယ်ဒါကိုလည်းနောက်အဲ့ဒီဟာပညာပေးတစ်ခုဆိုတော့သဘောကျလို့လာနေဝင်ရိုက်လိုက်တာရှင်ဒါပေမဲ့တကယ်တမ်းကြတဲ့ခါကျတော့ဘယ်လိုခေါ်မလဲဟာတိရမှာမိန်းကလေးတွေကိုခေါ်ပြီးတော့ဖြတ်စည်းခိုက်နေမိန်းမကြီးဆိုပြီးတော့လူတွေကအထင်သေးကြမလားဆိုပြီးတော့ပထမကြောက်တယ်ဒါပေမဲ့မဟုတ်ဘူးဒါဟာပညာပေးဖို့လို့ငါဒီနေရာမှာရအောင်ရိုက်နေဆိုပြီးရိုက်ခဲ့တာဟုတ်ပြီတော့လေရှင်တပဝါလုံးစိတ်ချမ်းသာရအောင်ပါကက်တင်ပေးမယ်ဟုတ်ကဲ့ရှင်ဟိုဇာရိတ်ကမှာကြာကိုကတကယ်ဆွဲစားတဲ့သူပေါ့နော်မမကြီးပေါ့နော်ဒီဘိုးရကင်ကကြာတော့သူများကိုပေါ့နော်ဘယ်လိုခေါ်မလဲကိုပြိုးထောင်ပေးလိုက်တဲ့လူကိုမူစကူဒူးဖို့အတွက်လာနီဝါနေပြီးတော့အိမ်ထဲမှာပဲသူအပြင်ထွက်မသွားအောင်ပေါ့နော်ကိုကနေပြီး supply လုပ်ပေးတယ်မိမတယောက်နေနေရှိပါတယ်ဟုတ်အဲ့လိုကျိုးခိုင်ရသူပုံစံမျိုးဆိုပြောမေးပါအောင်ဖြစ်လေကျိုးခိုင်ရသူအနေနဲ့ဆိုရင်ခါကျတော့အဲ့လိုပေါ့ကိုမင်းမြက်ကိုပြောရတဲ့အချိန်မှာတခါလေးဆိုလို့ရှိရင်စကားမမလေးကိုပြောရတာရှိရဲ့အဲ့လာနုကြောက်တယ်လေအဲ့တော့မအော်ရဲဘူးအဲ့မှာအတန်လေးတဲ့အတက်ကြရရမှားတာတွေရှိရဲ့အဲ့ဆိုလို့ရှိရင်လာနုကိုပြန်ရိုက်တယ်ခဏခဏပြန်ရိုက်တဲ့အချိန်မှာကိုမင်းမြက်ကစိတ်မဆိုးဘူးရှိရဲ့ဟာရတယ်ရတယ်မကြောက်နဲ့ဆိုပြီးတော့ပဲ AC ပဲပြောလို့ရတယ်ဟုတ်ကျိုးခိုင်ရဖီလင်းအောင်လို့ရှိနေအပြင်မအလိုလာနုကကျိုးခိုင်နေတယ်မပါလားအဲကျိုးခိုင်နေတော့မဟုတ်ပါဒါပေမဲ့လူတယောက်ကိုလာနုကဆရာဆရာမတွေဆိုတော့လာနုကမစ္စတာရီမစ္စတီမဲတွေကိုပြိုးထောင်ပေးနေကြဆိုတော့ကိုပြိုးထောင်ပေးလိုက်တဲ့လူတယောက်ကအောင်မြင်သွားတဲ့အချိန်မှာသူတို့ကိုအခြားလူကနေဝင်ပြီးတော့ချဲလေသွားတဲ့အချိန်မှာကိုကြံခဲ့ရတယ်ပေါ့အဲ့ဒီခံစားချက်ကိုလာနုမှုထည့်ပြီးတော့လာနုတယုတ်ဆောင်နိုင်ငံရဲ့ရှင်ဟုတ်ကဲ့ပါအဲ့လိုကျိုးခိုင်နာလို့ပြောခိုင်တော့လာနုအပြင်မှာဆိုတော့အေးပဲပြောရလားတကယ်မမတန်တန်ပြောရတယ်မပါလားဒီမှာကြာရင်တော့ဘိုးရောက်ကြီးကမမတန်တန်ပြောရတယ်ပါလို့ဆိုတော့လေကွာမမချမ်းနဲ့ဆိုရရင်ဆိုင်ဆိုင်တော့မဟုတ်ဘူးပေါ့နော်ဒါပေမဲ့ကိုအရင်တော့ကမန်ရှိနေတဲ့အချိန်ကိုရဲ့ကလေးတွေကိုပြောတာဒီမှာကျန်းတာတွေလည်းရှိတယ်မယ်ဒါပေမဲ့ဒီမှာကျတော့ဘိုးရောင်ကိမှာကျတော့ကွာတထေးမကြီးလူကုန်တဲ့တထေးမကြီးဆိုတော့ဟိုဘယ်လိုခေါ်မလဲ elegant ဖြစ်ဖြစ်ပေါ့နော်စိတ်ဆိုးပြရတာပေါ့နော်ဟိုနေလုံးကလုံးနဲ့တော့စိတ်ဆိုးလို့မရဘူးပေါ့ဟုတ်ရှင်နေနေရာမှာပါအီချောဖို့အဲ့နောက်ပြီးရခါကျတော့ထက်ထထုံးအဲ့သူတို့ရှယ်ရနေပြီဖာနူလေးအများကြီးအတွေ့အကြုံရတယ်အီချောဖို့ရဲ့စနစ်ကြမုံအာနောက်ပြီးတော့စမတ်ကြကြနေပုံဘယ်တော့မဆိုလုံးဝမျက်နာကိုပေါ့နော်ဘာလို့ခေါ်မလဲပင်ပန်းသွားရဲဆိုတော့မပြပဲနဲ့အများနဲ့အစိုးကြီးရောက်ပြီးအများကြီးလည်းဒီဖြစ်နေအောင်လာလို့တူယူရတယ်ထက်ထထုံးရဲ့အများကြီးတက်ကြွပြီးရခါကျတော့လူတိုင်းလိုက်လှုပ်ဆက်ပြီးတော့အများကြီးရှင်လန်းတက်ကြနေအောင်လာလို့အတူယူရတယ်ချူးလေးရဲ့ဆလှလေးနဲ့ဤကနေငိုလိုက်တာလေးကိုလည်းလာလို့အတူယူရဒါရိတ်တာမလာလို့ငိုတော့ဘူးလေမျက်နှာဘူးဒီလိုပဲရှုပ်အဲ့လိုမျိုးဘူးဒီရှုပ်ပြန်နေမချူးလေးငိုတာကိုကြည့်လိုက်တော့ဟာလိုက်တာဒါမှမဟုတ်တကယ်မျက်ရည်နဲ့တကယ်ငိုတာအဲ့လေးကိုလာလို့အတူယူရရှင်ဟိုကိုရိုက်ကွင်းမပါဘူးနဲ့လာလို့ကကြည့်ရရှင်ဟုတ်ဒါပထမဆုံးတိုက်တဲ့ကဟုတ်တယ်ရှင်ဘိုးရခင်ကိုအရင်ရိုက်တယ်ရိုက်နေရင်းနဲ့မှတပတ်နေတော့မှသာသူစာလေးတောက်ကိုရိုက်တာရှင်ဟုတ်ဘိုးရယုံတဲ့လူတွေရှိကြပါတယ်တချို့ဆိုဘိုးရယုံတဲ့လူတွေယုံတဲ့သူတို့
ยู่ได้เลยชีเอตัวริบเปียวๆเลยสมมุติน่าดูน่าทางไล่ตาไปชีเอแล้วนู่นอาจารย์อ่ะอภิเบกะคริสเตียนอภิเบกะบูติสุเรคอาจารย์แล้วนู่นอ่ะจริงๆกูจ้าเรามาน่าเลยบิดาโอเปนไมด์เด็ดชิบิดาสุรอไอ้รอดูเรามาลุ้นละสารเนี่ยกูไปกินชีเอสุราแล้วนู่นละแข่งท้าเลยแต่ไม่ส่งตะกุยเอาตัวลุ้นชีเพราะว่าแค่แต่เดสุราแล้วนู่นละแข่งท้าเลยชิบเขาดูเลยพอร้อยเนี่ยด้วยเองพอดูดีไซน์แล้วไอ้ลุงหายเลยตาตะกายมีไอ้เลยจ้าเก็บบัวสุรคู่กูไรก็พาดีจ้าเก็บบัวเลยแล้วนู่นที่น่ารอกิ๊กซ่าตะกุยจะตั้งหน้าเชื่อตัวเลยสุรล้อบ้าตะกุยตั้งหน้าตะกุยจ้าบ่เนาะอุ้มมาจะเต้นยี่มี่เต้นที่อยากรู้ชิ้นเนี่ยเสกจ้าบ่ว่าเปียกตัวไม่ใช่เลยค่ะจ้าเราตุ้มย่ายี่หน่าเว้นทายจริงเนี่ยบ่เนาะพี่ไอ้ค่ะจ้าเราแล้วนอกจากแต่จีบีสระดีลูกเดียวสิคะเที่ยวไล่ตาเด้ตุ้มเล็งล่ะมันเล็งลูกล่ะบาลูกก็ไม่เลยสารานุตีอ่ะบ่เนาะอะไรมีรอยเชียร์บ่เนาะแต่เราเนี้ยๆดูข้าวยอดใหญ่เลยท่านจ้าผู้ป่าเด้ผู้มาช่วยดีวีดีนะกระตมีเลี้ยวอเมียตมีเลี้ยวอันยังเนี่ยตมีเลี้ยวป่าตัวอะไรอะไรไม่มีเงินมาจ้าผู้ป่าเลยใช่ไหมว้าไอ้เราผู้ประกาศแค่มีเล่นนี่ล่ะพี่ป่วยอ่อนจะผิดล่ะมันดูชินแล้วแกมีอะไรเฉยมียาวกว่าเนาะคุยไปแล้วนู่นเพ่งเลยสมมุติเนาะอันตัวพี่ว่าทับสินมาว่าสิโอเคว่าไหนดาคู่ภัยได้เลยป่ะแม่กูไรเนี่ยดาเที่ยวทางได้หาแล้วกูไรก็ยังคงมีลาเที่ยวไปบ่จะได้จ้าแกจะมีด้วยทั้งผู้หญิงของเนสระตัวแล้วก็ทุกปัญญาโลกอะไรของเวดีสระโคตรดีเลยโคเนตรอยใหญ่ผู้เรียนดูเรียนประกอบทั้งผู้หญิงของเนใช่เขาโอเคมาประตูเรียนอมแม่เลยผมจะไม่มาแล้วก็อารมณ์ประตูย่าแม่สอนมาโมด้วยแล้วก็โอ้ประตูของด้วยชาวเนสีเลยอ๋อแล้วก็มันดับแล้วก็เมย์เก่งสาวแต่แล้วก็ประตูย่าแม่สระมันเยอะได้แม่อนุปัญญาเฉยจ้าแกจะมีใบใส่จากแล้วก็มันบุยันด้วยชาวลูกเดียใช่เขาแกว่าไอ้เราคือว่าพ่อแต่ไม่มีหัวเราบางส่วนแล้วคุณยังแม่ทอดเนื้อแทนมาปลาเลยย่าแม่ปลาย่าดูเราดูนั่นแหละเราพี่บ่าวคนเดียวเลยไม่มีหัวเลยย่าแม่ส่วนแล้วนั่นว่าไอ้เรื่องเกี่ยวมาเลยบางส่วนนี้ยามาลีหัวล้านดูเจ็บปวดเลยดูนั่นแหละภาษาลิต้ามาจุดด้วยปวดขาจ้าเราแล้วตัวเลยย่าเสียชีวิตเลยแล้วที่ชื่อเนี่ยตัวเองก็โดนย่าเสียชีวิตเลยคนในวิ่งเถอะก็เจ้าพี่บ่าวแต่ในวิ่งเถอะก็อ่ะคุณเนวินเนี่ยล่ะไอ้ท่านว่าอย่างนี้อ่ะคุณเนวินอยู่ตำรวจท่านว่าฟอลโล่ลูกค้าเลยอ่ะรอย่าถ้าเกิดอย่างนี้อ่ะรอโหทราเวลควิ้งเลี้ยวท่านว่าทราเวลควิ้งของท่านว่าฟอลโล่ลูกค้าสุดแล้วตัวเดียวจากคุณเนวินปรากฏท่านว่าอายาไปอาเป็นมิตาเลยค่ะโอเคป่ะเชอบัวร็อกกิ้งอ่ะมิตาสุไลเลยลาจีเต็มเลยอะไรเช่นกันเลยลาจีบ้าพอพี่รู้เลยสุดไอ้มาปัญญาพี่ง่ายป่ะเลยบลูคอปซูยาวยงจีรู้สิเพราะว่าเพียงแค่เนี่ยเราเบี้ยขาจะอชิเย่มาบ่เนาะกูเอาเงินเนี่ยเฉยมาลงมาเอาเงินเนี่ยเฉยมาอชิเย่อุตส่าห์ไปไล่รู้สิเพราะว่าเพียงแค่เนี่ยพี่อ่ะในยาวดูดูโชคดายงแกงอันเนี่ยพี่อ่ะมาเอาเงินเนี่ยเฉยมาจะช้าไม่มาจะช้าไม่มาจะยาวเย่ดูภาพเป็นจังบ่เนาะกูบอกว่าเพียงแค่เนี่ยทารีปัญญายาวลาจีบ้าลูกให้ความยาสิค่ะเจ้ามาเจ้ามาเลย